መርሐባ ብኩም ወደለዚ በህሌኩም ቃድረ ሰላመትና ትብጽሐኩም ሓይሳም ወሓይሳት መተቅብለትና ዮም 17 ማዮ 2026 ሰዓት 8 ጋብላ ናይ እለ ሰዓት አኽባር ቀበት ዐድ ወኻርጅ ግል ትቀደምቱ ከማ ኢዱ በርስ አኽባር ግል አስተብዴ። 13ይ መህረጃን ኩልየት ምህሮ ዕሉም ህግየ ዐዲ ቀይሕ ገብአ። መርከዝ ድሩስ ምህነት ሸቃለ ባጽዕ ለአድረሰዮም ዝያድ 150 ሻብ ደሕረው። እት ዐንሰባ ዝያድ 2 ቢልዮን ናቅፋ በርናምጃት ዐማር ዐባይ ሰርገላ። ዲብ አኽባር ካርጅ ምን ንትዓዴ፣ ኢራን እብ ኸሊጅ ሆርሙዝ ለትገብእ ሐረከት መራክብ ኸሊጅ ለከስስ ይማም እግል ትሽረሕ ከምቱ አተአመረት። እስራኤል እት መንጠቀት ቀዛ እት ረአስ ውቁል ቃእድ ለአጅሬቱ ቀትል እትፋቅ አብጥሮት ዘበጥ ለከይድ ከምቱ ሐማስ ሸኬት። ወሩዋንዳ ምስል ጀምሁርየት ኮንጎ ለልአትራክብ ሕዱድ ከም ደብአቱ አተአመረት። አርእስ አኽባር ታብዑ ጸናሕኩም። ዲብ ተፋሲል አኽባር እግል ንትዓዴ። ናይ ዓዳት፣ ርያደት ወፈን ጅግራ ለከምክም 13ይ መህረጃን ኩልየት ምህሮ ዕሉም ህግየ ዐዲ ቀይሕ ሰባትነ ደማነትነ እበ ትበል ስቅራት ዲብ ዮም 16 ማዮ ገብአ። ሙዲር ሽኡን ደረሳ መምህር ዳዊት ሀብተስላሴ ዲብለ ቀደመየ ከሊመት፣ መህረጃን ካቲመ ናይለ ሰነት ታመት ለገብእ ጅግራ ከምቱ እንዴ ሐበራ፣ ዲብ ደረሰ ናይ መጃገረት ንየት፣ ፍቲ ዓዳት ወሰዳይት ሕድ ለልአሰብቅ ሰበት ቱ፣ አህምየቱ ቀላል ከም ኢኮን ሸርሐ። ለእብ ሸክል ጅግራ ለገብእ ዲብ አካዳሚ ታሪክ፣ ዓዳት ወርያደት ለረከዘ በርናምጃት፣ ክቱብ፣ በሐስ፣ ዕፈ ለበብስ፣ ጅግረ ተሕሊል ወዕፈ ስወር ለከምክም ዐላ። መስኡል መሕበር ወጠን ሸባብ ወደረሳ ዲብለ ኩልየት ሻብ ካብኤል ተክሌ እብ ጀሀቱ፣ ፍንጌ ደረሳ ወአፍራድ እብ መጃምዕ ለገብእ ጅግራ ቅድረት ወፍጥር ደረሳ ለታይን ወለትሐሶሴ ወፍገሪት ትትረከብ ምኑ ከምሰል ህሌት ሸርሐ። ወኪል ዐሚድ ኩልየት ዶክቶር ብርሃነ ቀለተ ለቀደመዩ ጽበጥ ብቅዕ መቅደረት ሸባብ ለለርአ ከም ዐለ አፍሀማ። ዲብ ደንጎበ እብ አፍራድ ሙጅተማዕ ለተዐወተው ጃኢዛት ነስኦ ዲብ ህለው ደረሳ መጃል ታሪክ ሀረሚት እንደ ገብኦ ጃኢዘት ፍንቲት ረክበው። ኩልየት ምህሮ ዕሉም ህግየ ዐዲ ቀይሕ እትለ ሰነት እለ ዝያድ 2500 ደረሳይ ብእታ። እት ባጽዕ ለሀላ መርከዝ ድሩስ ምህነት ሸቃለ ምስል ውዛረት ዐመል ወመንገፎ እጅትማዕየት እንደ ተዓወነ መጃላት ካህረበት፣ ኤሌክትሮኒክስ፣ ጸሪብ ዕጨይ ወሐጺን ወቴክኖሎጂ ኮምፒውተር ለአድረሰዮም 153 ሸባብ ዲብ ዮም 14 ማዮ አድሐራ። እትላ 11ይ ኢነት ለገብአ ዓደት መድሐራት ናይብ መርከዝ መሀንድስ አክሊሉ አስመሮም ዲብለ ቀደመየ ከሊመት፣ ኮንፈደራልየት ሸቃለ ኤረትርያ እብ ዓመት መርከዝ ድሩስ ምህነት ሸቃለ ባጽዕ ህይ እብ ፍንቲት ምን ለትፈናተ ድዋራት ዐድና እንደ መጸው ለደርሶ ልትከበት ምንመ ሀላ፣ ምን ሳብዓይ ደውረት እንደ አንበተ ለበርናምጅ ምስል ውዛረት ዐመል ወመንገፎ እጅትማዕየት እበ ገብአት መዓወነት ልትሰርገል ከምሰል ህላ ወዐደድ ደረሰ ዲብ ዘይድ መጽእ ከምሰል ህላ እንዴ ሐበራ፣ ዲብ ወራታቶም ለሰደዎም ሰብ ሽርከት ሽቁል ሐመዳ። ዲብ ውዛረት ዐመል ወመንገፎ እጅትማዕየት ሙዲር ቅስም ሽቁል አሰይድ ወልደየሱስ ኤሊሳ እብ ጀሀቱ፣ ኮንፈደራልየት ሸቃለ ኤረትርያ መቅደረት ምህነት ሸቃለ እግል ትትወቀል ትወድዩ ለህሌት ጅሁድ ዲብ ሄራር ዐቦት እቅትሳድ ዶር ከምሰል ቡ እንዴ ሐበረ፣ ለደርሰው ዲበ ሸቁ እቱ መጃላት ዶሮም እግል ለዓቡ አትፋቀዳ። እት ውዛረት ተዕሊም መስኡል ቅስም ቴክኒክ ምህነት ወድሩስ አሰይድ ተስፋይ ስዩም እብ ጀሀቱ፣ ድሩስ ምህነት እብ ደማን ለበ ዐቦት ዶር ዐቢ ከምሰል ቡ እንዴ ሸርሐ፣ እግል ልትከደም እቱ እት ለሐብር ወእብ ኮንፈደራልየት ሸቃለ ኤረትርያ ገብእ ለህለ ሽቁል ሐመዳ። እት ደንጎባ ዲብ ድሩሶም ለፈድበው ጃኢዛት ለትሀየቦ ዲብ ህለው እባ ደርሰው ለፈረ ዕፌ ትቀደማ። እት አቅሊም ዐንሰባ እተ ሐልፋ ሰኖታት ሕርየት፣ ሕኩመት ኤረትርያ እበ አፍገረቱ በርናምጅ እብ ዝያድ 2 ቢልዮን ናቅፋ ወራታት ዐማር ከምሰል ሰርገለ ሙዲር ዓም ቅስም ዐማር ብነ አሰይድ ተኸስቴ አስገዶም ሐበረ። ለመናበረት ሸዐብ እግል ትስኔ መትመዳድ ከደማት እግል ልትአከድ ለገብእ በርናምጅ ብነ መአሰሳት ከደማት እጅትማዕየት ወከዛናት አዳልዮት ተክጢጥ ዐቦት መዳይን ሽቅየት ጽርግያታት ወብዕድ ለከምክም ከምሰልቱ አፍሀመ። እብ አሳስ እሊ እብ ዓመት ዝያድ 40 ሚልዮን ምትር መካዐብ ማይ ለጸብጥ 141 ከዛን፣ 171 መአሰሳት ተዕሊም ወ41 መአሰሳት ዓፍየት ልትበነየ ዲብ ህለያ፣ እብ ዝያድ 20,000 ሄክታር ወራታት ተክጢጥ ከምሰል ፈግረ እሉ፣ ከምሰልሁማ ዝያድ 2200 ኪሎ ሜትር ጽርግያታት ረድምየት ዳላ። እምበል እሊ፣ እት ቀበት መዲነት ከረን 22 ኪሎ ሜትር ናይ ካትራም ጽርግያ ልሸቀት ህላ፣ ምስል ኩለን ሙዴርያት ለልአትራክብ ጽርግያታት ረድምየት ሸቃ። ለበርናምጅ እግል ልትዐወት ኩለን መአሰሳት ሕኩመት እብ ዓመት ሙጅተማዕ ህዬ እብ ፍንቲት ለወደዉ ዶር ለሐመደ አሰይድ ተኸስቴ፣ ዲብ ለመጽእ ወክድ ጅሁድ ሕበር ለዐበ በርናምጅ እግል ልሰርገል ለሰዴ መቅደረት ምህነት ውሱክ ከምሰል ህላ አብርሃ። ሙዲር ዓም ቅስም ዐማር ወሐርስ አሰይድ ተኸስተ አስገዶም ዲብ ደንጎባ ለትሸርሐ በርናምጅ እብ መታብዐት ቅስም ብነ ዐማር ለሸቀ ሌጠ ከምቱ እንዴ ሐበረ፣ እብ ዓመት ለሸቀ በርናምጃት ዐማር ህዬ እብ ዕጹፍ ከምሰልቱ አብርሃ። ዲብ ሙዴርየት ከረን ሐድ ሰማን ወርሕ እብ ሸክል ጅግረ ለአተላለ ወራታት ዓዳት፣ ርያደት ወዓፍየት መዳርስ ዲብ ዮም 15 ማዩ ተማ። መስኡል ዓዳት ወርያደት ኡስታዝ ረመዳን ፍዴል ዲብ አስመዐየ ከሊመት፣ ለበርናምጅ ክፈል ናይለ ባቅዓም ወሳልሓም ደረሰ እግል ልፍረው ገብእ ለህለ ጅሁድ ከምሰልቱ አብርሃ። እትላ እግል አፍራይ ደረሰ ፈዳብ እበ ትብል ስቅራት ገብእ ለዐለ ጅግረ ዓዳት፣ እብ ዓመት 1968 ዲብ ርያደት 11738 እብ ዓመት 13,700 ወዝያድ 100 መዳርስ ሻረከው። እት ደንጎባ እግል ደረሰ ፈዳብያም ጃኢዛት ወሰብ ሽርከት ህዬ ሸሃዳት ሐምድ ተሀየባ። እትሊ ጅግራታት መድረሰት ለሳሌ ሀርመ እት ሰነት 2025 2026 እንዴ ትበህለት ተዐወተት። አስክ እለ ታብዑ ለጸናሕኩም አክባር ቀበት ዐድ ሐቆ ለመትዐደይት እብ አክባር ካርጅ እግል አቅብለኩም። መርሐባ ብኩም እብ ድግማን። ዲብ አክባር ካርጅ እግል ንትዐዴ፣ ኢራን እብ ከሊጅ ሆርሙዝ ለትገብእ ሐረከት መራክብ ከሊጅ እበ ከስስ ለአዳሌተ እዳረት ሐዳስ እት ወክድ ቅሩብ ከምሰል ሸርሐት አመረት። እት መጅልስ ርኢስ ወጠንያይ ለጅነት መንገፎ ወስያሰት ካርጅ እብራሂም ዐዚዚ እተ ማሕበራይ ሜድያ ተነሽረዩ ክቱብ፣ ለከሊጅ ሆርሙዝ ምን አሜሪካ ክምሰልሁመ ምን ወአስክ ሚናት ኢራን ለትገብእ ሐረከት ትጃረት መራክብ እግል ትትከረዕ እተ ገብእ ዐመልየት ለለሻርከ ድወል ድቡእ ዲብ እንቱ ከም ለአተላሌ ሐበረ። እብ አሳስ እሊ እዳረት ሐዳስ ምስል ኢራን ለትሳደየ ድወል ወባክራት ትጃረት ሌጠ እግል እስትራቲጅያ ከሊጅ እግል ልድፈዐ እቡ ከምሰል ቀድረ ለሸርሐ ርኢስ መጅልስ ዐዱ እበ ከጥ ምን ለልሐልፈ ባክራት ርሱም ከምሰል ተአደፍዕ ሐበረ። ኢራን ሐቆለ ጀረ እተ ህጁም አሜሪካ ወእስራኤል እት ከሊጅ ሆርሙዝ መራቀበት ትርድት ከምሰል አንበተት ለልትአመር እት ገብእ፣ እብ ሰበቡ አላፍ ባክራት ኩርዓት ከምሰል ህለያቱ ለልትሐበር። እሊ ክእነ ዲብ እንቱ ርኢስ ዶናልድ ትራምፕ ኢራን እት ወቅት ቅሩብ ዲብ ውፋቅ ሐቆለ ኢበጽሐት እተ ተአደቅብ ምስዳር ዐስከርየት ከምሰል ነሲእ ሐዘረ ከሀላ። እስራኤል እት መንጠቀት ቀዛ እት ውቁል ቃኢድ ለአጅሬቱ ቀትል፣ እት ወርሕ ኦክቶበር 2025 ለትበጽሐ እትፋቅ አብጠሮት ዘብጥ ላከይት ከምቱ እት ሸርሕ ሐማስ እብ ደቅብ ሰቀቱ። ርኢስ ውዘራእ እስራኤል ቤንያሚን ናታንያሁ ወወዚር ድፋዕ እስራኤል ካትዝ እተ ሀበዉ ሸርሕ ለቀተላ ቃኢድ አግደ መሀንድስ ናይላ እት ወርሕ ኦክቶበር 2023 እብ ሐረከት ሐማስ እት ግብለታይ ክፈል እስራኤል ለጀረ ህጁም ከምሰልቱ ሐበረው። አሜሪካ ወድወል ሰብ ምግብ እግል እስራኤል ለጀረ ለህለ ኪደት እግል አብጥረ ጨቀጥ እግል ሊደው ሐማስ እብ ተውሳክ ላኬት። እትፋቅ አብጠሮት ዘብጥ ፈዓሊ ምን ገብኦ ሐር 2400 ኪደት እብ እስራኤል ከምሰል ጀራ ወእብ ሰበቡ ህዬ 856 ፈለስጢኒን ከምሰል ቀተለው ተቃሪር ለሐብሮ። እስራኤል ምን ደንጎባ 2023 ዲብ መንጠቀት ቀዛ እበ ትወድዩ ለህሌት ፊራሮ ዐስከርየት ዝያድ 72,000 ፈለስጢኒ ልትቀተሎ እት ህለው፣ ሸዐብ ቅጣዕ ቀዛ ከምሰል ሸዕተረ ልትሐበር ቱ። መሻክል መንጠቀት ቀዛ እተ ሐልፈ ሰኖታት ቅሩብ እብ ደረጀት ዐለም ምን ለትረአ መሻክል ለትኬለመ ከምሰልቱ ተቃሪር ለአፍህሞ። ናይ ደንጎበ ኸበር፣ ሩዋንዳ ምስል ጀምሁርየት ኮንጎ ለለአትራክብ ሕዱድ ከምሰል ደብአቱ አትአመረት። ሕኩመት ሩዋንዳ እለ ምስዳር እለ ለነስአት እት ምፍጋር ጸሓይ ጀምሁርየት ኮንጎ ዛሂር ለሀለ ሕማም ኢቦላ ምን መራቀበት በራ እታ ገብአቱ ወክድ መጽእ ለሀለ ወክድቶ። እተ አቅሊም ኤቱራ ለትረአ ሐዲስ ገሽለት ሕማም ኢቦላ 87 ከምሰል ሞተው ወዝያድ 336 ከምሰል ጸበጠው እቡ ተሐበረ። እድንያይት መነዘመት ዓፍየት እብ ሰበብለ እት ኮንጎ ወኡጋንዳ ልትረአ ለህላ ቫይረስ ሐዳስ ኢቦላ ሓለት ብጽዓ ከምሰል ቀረረት ልትአመር ህላ። እሰነት 2020 እተ ዐድ እበ ትረአ ሕማም ኢቦላ ዝያድ 2300 ነፈር ከምሰል ሞተው ለልትፈቀድ ቱ። ሓይሳም ወሓይሳት መተቅብለትና አኽባር እንዴ ነተመም፣ ርእሰ አኽባር እንዴ ደገምነ ንሳረሕ ምንኩም። 13ይ መህረጃን ኩልየት ምህሮ ዕሉም ህግየ ዐዲ ቀይሕ ገብአ። መርከዝ ድሩስ ምህነት ሸቃለ ባጽዕ ለአድረሰዮም ዝያድ 150 ሻብ ደሐረው። እት ዐንሰባ እብ ዝያድ 2 ቢልዮን ናቅፋ በርናምጃት ዐማር ዐባይ ሰርገላ። ኢራን እብ ከሊጅ ሆርሙዝ ለትገብእ ሐረከት መራክብ ከሊጅ እባ ከስስ ይማም እግል ተአስራሕ ክምሰል አትአመረት። እስራኤል እት መንጠቀት ቀዛ እት ረአስ ውቁል ቃኢድ ለአጅሬቱ ቀትል እትፋቅየት አብጠሮት ዘበጥ ለአከይድ ከምቱ ሐማስ ሸኬት። ሩዋንዳ ምስል ጀምሁርየት ኮንጎ ለለአትራክብ ሕዱድ ከም ደብአቱ አትአመረት። እግል ዮም ምሲት ዶሉ ለዐለ አኽባር ቀበት ዐድ ወካርጅ ዲብ እለ ነአተምም። ምስል ለተሌ በርናምጅነ ምሲት ኬሩ በርከት።